መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብላትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። እት አቅሊም ዐንሰበ መትነፍዖት ዓሰ እግል አስበቆት ልትከደም ዲቡ ሀላ። እት አቅሊም ምግብ ዐነድር መርዐየት እግል ልግበእ እግሉ አትፋቃድ ገብአ። ዲብ ጋቦን ለሻርክ ወጠንያይ ፈሪቅ ዐጀለት ማሌ ዐደት ስርሐ ገብአት እሉ። ኢመፋህመት ዲፕሎማስየት እትሓድ አውሮጳ ወኢራን ልትኬለም ሀላ። አምሪከ ወሰዕ ደውለት ኤውሮጳ ጽዋር አስክ ዩክሬን እግል ልንደአ ክምሰልተን ሐበረያ። ዲብ ጃፓን ሀጎገ እቅትሳድ ዲብለ ትወቀለት ደረጀቱ ክምሰል በጽሐት ሐበረት ህላ። ሓይሳም መተቅብለትና መታብዓትኩም ዲብ ንስኤ፣ ለእግል ዮም ድሉይ ለህለ አክባር ተፋሲሉ እንቀድም እግልኩም። እት አቅሊም ዐንሰበ፣ አትፋረዮት ዓሳ ዲብ ከዘናት እግል ወሰዕት መትነፍዖት ዓሳ ዲብ ሙነት እግል አስበቆት፣ ምስል መሽተርከት ጀሀት እብ መትዓዋን ልትከደም ዲቡ ሀላ። መስኡል ፈርዕ ርዝቅ በሐር አሰይድ መሐሪ ሀብተገርጊሽ ምስል ኤሪና እተ ወደያ መቃበለት፣ ምን ሰነት 1994 ለአስተብዳ አትፋረዮት ዓሳ ዲብ ከዘናት፣ ለአግደ ዲብ ድዋር ከዘናት ለነብር ሸዐብ ለልትነፈዕ ምኑ እግል ልግበእ ለአመመ ክምሰልቱ ሸርሐ። ዲብ ምዴርየት ሐልሐል ዐላበርዕድ ወሐመልማሎ መሕበር እንደ ተአሰሰ፣ ዲብ ጀለቦት ዓሳ ወገበይ ሽቅየቱ ለረከዘ፣ ፍገሪት ሰኔት ለትረከበት ምኑ ተእሂል ክምሰል ተህየበ፣ ዲብ ምዴርየት ዐድ ተከሌዛን እዳረት ደዋይሕ ጎላጉል መሕበር እግል ከወኖት ስታት ክምሰል ህለ፣ ዲብ ምዴርየት ገለብ እዳረት ደዋይሕ አይባባ ለህለ ከዛን ህዬ ዓሳታት ክምሰል ፈረ ዲቡ ለሐብሮ አፍሀመት። ዓሳታት ለልትፋረ ዲቡ ከዘናት እግል ሕርየት ምስል ውዛራት ማይ ወድዋር ክምሰልሁመ ምስል ሰብ ምህነት ሐርስ እብላ ገብአት መፋሀመት ቆሪናለ ከዛን ጌማም እንደ ገብአ ዲቡ እግሉ ለከድም ጅንስ ዓሰ ተአመረ ከህላ። እት አቅሊም ዐንሰበ ምነ ህላ 17 ከዛን አስክ እላ፣ ዲብለ 14 ከዛን ዓሳ ልትፋረ ዲብ ሀላ፣ እሰነት 2022 ምን ከዛናት ሐሽፌራይ፣ ሙሻ፣ ማይ ክሊም፣ ዐድ ሕዝባይ፣ ጀንገናይት፣ ጎላግል ወደቂ ገብሩ ሐድ 6000 ኪሎ ዓሳ ክምሰል ጀለበ ተአመረ። ዲብ ደንጎበ አሰይድ መሐሪ፣ እሰነት 2023 ኩሉ ከዛን ጀውለት እንደ ገብአ ዲቡ፣ ዓሳ ለሐደ ዲቡ ካልእ መረት ዓሳ ናይ አትፋራይ በርናምጅ እግል ልግበእ ስታት ጋብእ ክም ሀላ፣ ፍገሪት ሰኔት እግል ትትረከብ ምኑ ህዬ፣ ከዛናት ምን ሞቶራት ለፈግር ተናን ወቀማማት መራዐየት እግል ትግበእ ዲቡ ሊከ ቀደመ። እት አቅሊም ምግብ ዐነድር ፌሻይ ርሱሕ መራዐየት ወጂበት እግል ትግበእ እግሉ አትፋቀድ ገብአ። እግል ለጋንሕ ተፋሲል አክባር ምን መንሱራ ዑስማን። ስካን ዲብ አካን ሰከን ልግበእ ወበረ ምን ሰከን ለህላ ዐነድር ፌሻይ ርሱሕ እብ ዋጅብ እግል ልትነፈዖ እቡ ወመራዐየት እግል ሊደው ዲቡ፣ እት አቅሊም ምግብ መስኡል ፈሬዕ ከጥ ፌሻይ ርሱሕ ጂኦሜትራ ዮሃንስ ሙሉ ተሐሰበ። ለፈሬዕ ለሰርገለዩ ወራታት እበ ከስስ እግል ኤሪናት ለሀበየ ሐብሬ ጂኦሜትራ ዮሃንስ፣ ምስል መሽሩዕ ዐዲ ሀሎ መትዓዋን እት ክል ሰነት ምን 20 አስክ 25 ሚልዮን ናቅፋ ለፈግር እግሉ በራምጅ ክም ልትፈዓል ሸርሐ። እብ አሳስ እሊ፣ ምን ወርሕ ዲሰምበር ናይ ሰነት 2021 አስክ ወርሕ ኖቨምበር ናይ ሰነት 2022፣ ዲብ መዲነት አስመራ ወድዋራ ዝያድ 6 ኪሎ ምትር ዐነድር ፌሻይ ርሱሕ ሰነ እት ህላ፣ ዝያድ 900 ምትር ዐነድር ጀዲድ ህዬ ዱሉይ ገብአ። እት ሰነት 2022፣ ዝያድ 30 ነፈር እምበል እጃዘት ዐነድር ማይ እግል ለአስኑ ወምን አግደ ከጥ አስክ አብያቶም እግል ለአቱ ለትረከበው ሸክወት እንደ ትቀደመት ዲቦም፣ ምን 2000 አስክ 11000 ናቅፋ ቀራመት ክም ገብአት ዲቦም ለሐብሬ አፍሀመት። በረ ምን ቃኑን ለገብእ አትሳናይ፣ ዲብ አርወሐት አዳም ወዲብ አላት ደማር እግል ልሰብብ ክም ቀድር ለሐበረ ጂኦሜትራ ዮሃንስ፣ አትሳናይ ዐነድር ወአታማም ጠለባት እብ ገበይ ቃኑንየት ሌጠ እግል ልግበእ አትፋቀደ። ፈረዕ ዐነድር ፌሻይ ርሱሕ አቅሊም ምግብ፣ ምስል መሽሩዕ ዐዲ ሀሎ እብ መትዓዋን፣ እት ለሐልፈ ሰኖታት ቅሩብ ዲብ ድዋራት ማይ አበሻውል እብለ ወደዩ ጀደዶት ዐነድር ፌሻይ ርሱሕ፣ ዲብ ሒን ከረም ልትርኤ ለዐለ ተርቅ ክም ረሃ ልትአመር። ዲብ ደንጎባ ጂኦሜትራ ዮሃንስ፣ ከደማት ፌሻይ ርሱሕ አርሐቦት ወአተላላይ ሕፍዝ ዐነድር ፌሻይ ርሱሕ ለኢአለቡ አካናት መዲነት አስመራ፣ ናይ ለመጽእ በራምጆም ክምቱ አብርሃ። እት አቅሊም ጋሽ ባርካ በቃዐት ክዳማት ሕክምና እግል ለአትሓየሴ ዲብ መአሰሳት ዓፍየት ለገብአ ፊራሮ አላት ጥውር መቅደረት አዳም ዲብ ለልትሀየብ ክዳማት ለልትሐመድ ፍገሪት ክምሰል ረከበት ምኑ እት ዮም 17 18 ጃንዋሪ እለ ገብአ እጅትማዕ ተሐበረ። ዲብለ እት ባርንቶ ለገብአ እጅትማዕ፣ ዲብ መራቀበት ለለዐዴ ወለኢለዐዴ ሕማማት፣ አትሓያስ ወበቃዐት ወሰፋየት መአሰሳት ዓፍየት ክምሰልሁመ፣ ዲብ መዓየ ለአሳሳ ነዳፈት ድዋር ለሰርገለ በራምጅ ለሸርሕ ተቅሪር ልትቀደም እት ሀለ፣ ዲብ እስብዳልያት ወመራክዝ ዓፍየት ለዳለ አላት ጥውር እግል ልትሀየብ ክዳማት ክምሰል ወቀለዩ በርሀ። መስኡል ፈርዕ ውዛረት ዓፍየት ዶክተር ሐየሎም ኪዳኔ፣ እሰነት 2022 ክዳማት ውላደት ዲብ መአሰሳት ዓፍየት ምን 49.5 ምእታይት ዲብ 53.7 ምእታይት ክምሰል ወቀለ፣ መትመዳድ ፍድይት 100 ምን 100 ምእታይት ክምሰል በጽሐ፣ መትመዳድ ፍድይት ሰረጣን ስጋድ ርሕም ህዬ 74.2 ምእታይት ክምሰል ዐለት ሐበረ። ወዚረት አሚና ኑር ሑሴን እት ለአስመዐተ ከሊመት፣ ክዳማት ሕክምና እግል አውስዖት ወአትሓያስ እት ረአስለ እብ ውዛረት ለትገብእ ፊራሮ፣ እብ ሸዐብ፣ እዳራት ወብዕዳት መአሰሳት ሕኩመት ለገብአ ጅህድ ሐመደት። ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ ህዬ፣ ዲብለ አቅሊም ዲብ መጃል ዓፍየት ለሰጀለ ተቅይር፣ ተአምርታለ ውቁል አበርካት ሸዐብ ወጅህድ ትሩድ ናይ ሰብ ምህነት ዓፍየት ክምሰል ተሐውለ ሐበረ። መሕገዝ መአሰሳት ዓፍየት እግል አርሀዮት መዓየ ለአሳሳ ነዳፈት ድዋር እብ ርሒብ ወእት ፍዕል እግል ትትርኤ ሕስር ውቁል ክምሰል ልትሀየበ አከደ። ምን 23 እስክ 29 ጃንዋሪ ዲብላ ትገቢእ 16ይት ደውረት ጋቦን ለሻርክ ወጠንያይ ፈሪቅ ዐጀላት፣ ማለ 19 ጃንዋሪ ዲብ መክተብ መፈወድየት ዓዳት ወርያደት ዓዳት ስርሓ ገብአት እግሎም። መፋወደት ዓዳት ወርያደት ሰፊር ዘመደ ተክሌ ዲብ አስመዐ ከሊመት፣ ኤረትርያ ዲብ እሊ ጅግራ እት ቀበት 10 ሰነት ሰብዕ መረት ክምሰል ተዐወተት ሐቆለ ሸርሐ፣ እግል ሳምን መረት እግል ተዐወት ለቡቱ ደማን ሸርሐ። ፍገሪት ሰኔት ሌጠ እንዴ ገብእ፣ አክላቅያትመ ክፋል ናይለ ጅግረ ክምቱ ለሸርሐ ሰፊር ዘመዴ፣ እትሊ መጃል እሊ ለህሌት ስምዐት ሰኔት ናይ ኤረትርያ እግል ሕፎዘ ወለዋቁለ ሐቆለ አትፋቀደ ሰኔት ትምኔቱ ሸርሐ እግሎም። ሙደርብ ፈሪቅ ወጠን ሳምሶን ሰለሞን እብ ጀህቱ፣ ለጅግራ ፈሪቅ ዐባየ ለሻርክ ዲቡ ሰበት ቱ ክቡድ ክምሰልቱ ሐቆለ ሸርሐ፣ ካፊ መዳሊት ዋይድያም ክምሰል ህለው ሐበረ። መስኡል ፈሪቅ መጃግራይ ሜሮን ተሾመ ህዬ፣ ዲብ ጅግራ ለሳድፍ መታክል ምንመ ሀለ፣ እንዴ ተዐወተው እግል ለአቅብሎ እብ ሕበር ክምሰል ልጅህዶ አብርሀ። ፈሪቅ ወጠን ኤረትርያ መጃግረት ሄኖክ ሙሉብርሃን፣ ዳዊት የማኔ፣ ኤፍሬም ገብረሂወት፣ አክሊሉ አረፋይኔ፣ ሜሮን ተሾመ ወሚካኤል ሀብቶም ለሐቅፋ ቱ። ዲብ ሰቡዕ መርሐለት 933.7 ኪሎ ሜትር ለገልብብ ጅግራ ዮም ዓመት 10 ፍርቀት ድወል አፍሪቅያ ክምሰልሁመ ሐምስ ኮንቲኔንታል ወፕሮኮንቲኔንታል ፍረቅ አውሮጳ እግል ሻርክ ቱ። ደውረት አሚሳ ቦንጎ ናይ ጋቦን ምነ ዐባ መጃግራት አፍሪቅያ ገብእ ተለ፣ 2.1 መቀየሲ ለቡ ቱ። ዲብ ምዴርየት ገልዐሎ እዳረት ደዋይሕ ባዳ ለዐለ ጠለብ መድረሰት ምግባይት ደረጀት ሐል እግል ልግበእ መአንብታይት መድረሰት ለዒምባዳ ዲብ ሰነት ድራሰት ሰነት 2022 ሰነት 2023 ዲብ ምግባይ ደረጀት ተዐዴት። ምዲርለ መድረሰት መምህር ዐብዱ ዐብደላ እት ለሀበየ ሐብሬ፣ ፈዛዐት ወፈሀም ዋልዴን ዲብ ተዕሊም ሰበት ወቀለ፣ እብ መጆብ እሊ ዐደድ ደረሰ ወምራድ አተላላይ ተዕሊም እት ለዐቤ ክምሰል መጽአ ሐበረ። ዐፎን፣ መሻረከት አዋልድ አንሳት እግል ትትወቀል ክምሰልሁመ በቃዐት ወጅግረ ደረሰ እግል አደቀቦት ጀህድ ሕበር ክምሰል ልሰርገል እንዴ ሐበረ ህዬ፣ እትለ መደት እለ መትቀዳም ምህሮ ለልትሐመድ ክምሰል ቱ አፍሀመ። መአንብታይት ወምግባይ ደረጀት መድረሰት ለዒንባዳ፣ እትለ ሰነት ጎነ 199 አዋልድ አንሳት ለልትረከበ እቶም ዝያድ 260 ደራሳይ ቡ። ዲብ ምዴርየት መንሱራ፣ ዲብ ሸባብ ሸቃለ ወደረሰ ለአማማ በርናምጅ ትፈዐለ። መስኡል መሕበር ወጠን ሸባብ ወደረሰ ኤረትርያ ምዴርየት መንሱራ ሻብ ያሲን መሐመድ ኑር፣ እግል ኤሪና እተ ሀበየ ሐብሬ፣ ምስል እዳራት ወብዕዳት መአሰሳት ሕኩመት እብ መትዓዋን፣ ሸባብ እብ ለሸቁቡ መጃል እንደ ትነዘመው፣ አበርካት ውቁል እግል ህለ እሎም ተእሂላት ክምሰል ልትሀየብ ወእግል ፈዳይባም ደረሰ አትናያት ክምሰል ወዴ ሸርሐ። ዲብ መሕበር ወጠን ሸባብ ወደረሰ ኤረትርያ እቅሊም ጋሽ ባርከ መስኡል ተንዚም ወስያሰት አሰይድ ማርቆስ ግርማጽዮን እብ ጀህቱ፣ ፈዛዐት ሸባብ እብ ዓመት ዶሮም ዲብ በራምጅ መጋብሀት ሕበር ህዬ እብ ፍንቱይ እብ ነዘሞት ዲብ ድዋሮም ለሀለ አብካት እንደ ትነፈዐው እግል ልጠውሮ ልትከደም ክም ሀለ አፍሀመ። ተንዚም ሸባብ እግል መሕበር ወጠን ሸባብ ወደረሰ ኤረትርያ ሌጣ ለልትረክ ወቀይ ሰበት ኢኮን፣ ክሎም ጀህት ሕኩመት እብ ሕስር ውቁል እግል ልሽቀው ዲቡ ህዬ ትፋነ። ሓይሳም ሙተቅብለትና አክባር ቀበት ዐድ ዲብል እንደ አትመምና ዲብ አክባር ካርጅ ንትዐዴ። ኢመፋሀመት ዲፕሎማስየት እትሓድ አውሮጳ ወኢራን ለትኬለመ እትጃህ እት ጸብጥ ክምሰል መጽአ ልትሐበር ሀለ። እለ ለሻርሐ እት ለእትሓድ ዔቅባይ ሰውረት ኢራን ዲብ ስጅል እርሃብ እግል ልእቴ እት ዮም 19 ጃንዋሪ ሐቆለ የማማ ቱ። ለይማም ዲብ ፍዕል ወዕለ ምን ገብእ፣ ኢራን ዲበ እትሓድ እሉ ለልትመጣወር ረድ ፍዕል ክምሰል ትወዴ ተሐዝር ሰበት ህሌት፣ ዕላቀት ክልኢተን ለጀሀት ዝያድ ክምሰል ትትኬለም ምን ጽባብሐ እምርት ህሌት። ለበርናምጅ አተላላይ ናይለ ድወል ምውዳቅ ጸሓይ ዲብ ኢራን ወድያሁ ለጸንሐ መቃወማት በቲክ ሰኤት ክምሰልቱ ለሸርሐ ርኢስ ኢብራሂም ረኢሲ፣ እትሓድ አውሮጳ ዐውል እግል ልድፋዕ እቱ ክምሰልቱ ሐበረ። ለምስዳር ለሳቀት ውዛረት ካርጅየት ኢራን ህዬ፣ መደረቱ እብ ደረጀት መንጠቀት ወዲነ ቀላል ክምሰል ኢኮን ሐበረ። ለይማም አምሪከ ዲብ ደውለቱ ትታብዑ ለህሌት ቀዋኒን መቃወመት ለሰዴ ክምሰልቱ ለውዛረት እብ ተውሳክ ሸክወት ቀደመት። እትሓድ አውሮጳ ዲብ ኢራን ሐዝር እት ወዴ እሊ ናይ ሰልፍ ዶለ ክምሰል ኢኮን ተቃሪር ለአፍህም። አምሪከ ወስዕ ደውለት ኤሮጳ ብልዮናት ዶላር ለዐውሉ ወሱቅ ጽዋር አስክ ዩክሬን እግል ልንደአ ክምሰልቱ ተሐበረያ። እሊ ብሪጣንያ፣ ሆላንዳ ወፖላንዳ ለልትረከበ እተን ድወል ባይአቱ ለህለያ ገለድ ዲድ ሚሳይል ለከምከመ ክምሰልቱ ሽሩሕ ሀላ። ለዐበ ክፋል ናይ እሊ ጽዋር ቀደም እላ ሐድ 100 ቢልዮን ዶላር ለዐውሉ ጽዋር ለነደት አምሪከ ክምሰልተ እሙር ህላ። ለገለድ ዲብ መደት ቅሩብ ክምሰል ልትፈዐል መክተብ ድፋዕ አምሪከ ሕቡር ህላ። ድወል ምውዳቅ ጸሓይ እግል ዩክሬን ወድያሁ ለህለያ ገዚፍ ሰዳየት ጽዋር፣ ለሐርብ ዲብ ሐርብ ነወውየት እግል ኢትትበደል ፈርሀት ናይ ብዝሓም ጀሀት ጋብአት ህሌት። ናይ አክር ከበር ጃፓን። ዲብ ጃፓን ዐደድ ሀጎጋይ እቅትሳድ እት ቀበት 40 ሰነት ዲብ ለትወቀለት ደረጀቱ ክምሰል በጽሐ ተቃሪር አሕሳእያት ሐበረ። እትለ መደት እለ ሀጎጋይ ዝያድ 15 ምእታይት ባጽሕ ክም ሀላ፣ እለ ህዬ ዲብላ ሳልሰይት ለዐበ እቅትሳድ ለትመልክ ደውለት ሐቆ ሰነት 1980ታት ለትወቀለ ክምሰልቱ ተሐበረ። ለዛህረት ዲብ መዋጥኒን ድቁጣት ካልቅ ክምሰል ሀላ ለተሐብር ሕኩመት ጃፓን፣ እግል ክልዓቱ ለለአትሐዜ ምስዳራት ክምሰል ትነስእ ገለድ ባይአት ህሌት። ዐውል አሳሲ ጠለባት ሐያት ምን ለሐልፈ ወርሕ ዲሰምበር እብ ሐድ 4 ምእታይት ክምሰል ወሰከ ለለሐብሮ ሸቀለ ለትፈናተያ መአሰሳት ጃፓን፣ ሕኩመት ወሱክ መህየት እግል ቲዴ ሊካሆም ቀድሞ ህለው። እቅትሳድ እዲነ እትለ ሰነት ጎና ዲበ ለትኬለመት ደረጀት ሀጎጋይ እግል ኢልትከሬ ፈርሀቶም ሸርሐ ለህለው ሰብ መቅደረት ለመጃል፣ እሊ ዲብ ለትፈናተያ ድወል ጃሪ ለህላ መሕገዝ እቅትሳድ ዝያድ እግል ልትኬለም ክምሰል ቀድር ገይሞ። ባንከት እዲነ ወዔማት ግሩሽ እዲነ፣ እቅትሳድ እዲነ እት ሰነት 2023 እብ ዐደድ ድሁር ዐቦት እግል ለአምጽእ ክምሰል ቀድር ጌማም ዲብ ለሀይቦ ጻንሐም ቶም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ ክማ ልሙድ አርእስ አክባር እብ ድግማን። እት አቅሊም ዐንሰበ መትነፍዖት ዓሳ እግል አስበቆት ልትከደም ዲብ ህለ። እት አቅሊም ምግብ ዐነድር መርዐየት እግል ልግበእ እቱ አትፋቃድ ቀርበ። ዲብ ጋቦን ለሻርክ ወጠንያይ ፈሪቅ ዐጀላት ማሌ ዐደት ሰርሐ ገብአት እሉ። ኢመፋሀመት ዲፕሎማስየት እትሓድ አውሮጳ ወኢራን ልትኬለም ሀላ። አምሪከ ወስዕ ደውለት አውሮጳ አጽዋር አስክ ዩክሬን እግል ልንደአ ክምሰል ተሐበረየ። ዲብ ጃፓን ሀጎጋይ እቅትሳድ ዲብ ለትወቀለ ደረጀት ክምሰል በጽሐ ተሐበረ። ሓይሳም መተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ።